ଆଗୋ। ଓ। ଯିବାଟା ନାଇଁ ବୋଲ ତ? ହଁ। ତୁଇ ମୋର ଗୁଟେ କଥା କହିଦେବେ ବାବୁ, ନା ମୁଇଁ ଯିମି ଗୋ। ଗୁଟେ କଥାଟେ ପଚରାବା ପିଲା ପିଲା। ସଖା। ଓ। ଏକ୍ଚୁଆଲ ଯଦି ତୁଇ ଘରେ ମୋର ମାଇ ଘରକେ ଯିବେ। ହଁ। ଆରେ ଗୁଟେ କାଇଁ କରି? ହଁ। ନାଇଁ ଦୁଇଟା, ନାଇଁ ଚାରଟା, ନାଇଁ ଛଅଟା, ନାଇଁ ଆଠଟା। ହଁ, ହଁ। ବାବୁ, 14 ଚକିଆ। ଅଚିନ୍ତା ଛାଡ଼। ଅଚିନ୍ତା ଛାଡ଼। ମାମୁଁ, ନାଇଁ ଦୁଇଟା, ନାଇଁ ଚାରଟା, ନାଇଁ 10ଟା ବୋଲୁଛନ୍ ଯେ। ହଁ, ହଁ। ସମୟ ଅଛେ କାଏଁ? କାଁ କରବୁ ରେ ମା? ନା ଗୋ ମାମୁଁ। ପହିଲା ଗୁଟେ ଆଗ ଦେଖ ତ। ପହିଲା ନା ଗୋ। ଓଏ। ମାମୁଁ ଗୋ। ଓ। ଏ ମତେ କହିଦେବ ଖୁଲା ଖୁଲା। ଓ ଝୁମରା। ବଡ଼ଟା କେ ଧର ଗୋ। ଝୁମରା, ଝୁମରା ହଉଛ ତ। ଏ 880 ବୋ। ତେରା କୁକୁରା ମର୍ଡି ହେଲା ବେ ଝୁମରୁଛେ ରେ। ମା ଗୋ, ଏ ଭୁଗଲା ଭୁଗେ ମୁଢ଼ି ଖାଇ, ଭୁଜା ଖାଇଛେ ରେ। ଏ ମତେ କହିଦେବ ଖୁଲା ଖୁଲା, ଏ ମତେ କହିଦେବ ଖୁଲା ଖୁଲା ରେ ଗୋପାଲ। ଏ ନନ୍ଦର ବଲା ରେ ଗୋପାଲ, ବଏଁସି ବାଲା। ଏ ମତେ କହିଦେବ ଖୁଲା ଖୁଲା, ମତେ କହିଦେବ ଖୁଲା ଖୁଲା ରେ ଗୋପାଲ। ଏ ନନ୍ଦର ବଲା ରେ ଗୋପାଲ, ଗଉଡ଼ ପିଲା। ମାମୁଁ ଗୋ। ଓ ମା। ଅନେକ ଲୋକ କହେସନ୍। କାଁ ବୋଇଲେ? କକୁଆ ଭଜରେ ଯଦୁବଂଶ ନାଶ ହେଇଗଲେ। ହଁ, ହଁ। କିଏ ବାଞ୍ଚିଥିଲା ଯେ? ହଁ। କଲିଯୁଗରେ ତାର ଗଉଡ଼ ମାନେ ଜନ୍ମ ହେଲେ। ହଁ, ତ ସବେ ଜାନୁଛନ୍, ସବେ କହୁଛନ୍। ହଁ। ଉଷାବତୀଙ୍କର ଗର୍ଭରୁ ହଁ। ବ୍ରଜର ବାଲକ ବୋଲି ଯେନ୍ ପୁଅଟେ ଜନ୍ମ ହେଇଥିଲା। ହଁ, ହଁ, ମା। ତାର ଗର୍ଭରୁ ବୋଲସନ୍। ବେଶ, ବେଶ। ହେଲେ ଗୁଟେ କଥା। କାଣା ଅଛି? ଆଗୋ ସତ୍ୟ ଯୁଗେ ଯଦୁ ବଂଶ, ହଁ। ଏ କାହୁଁ ଜନ୍ମ ହୃଷିକେଶ ହେ, କାହୁଁ ଜନ୍ମ ହୃଷିକେଶ। ଆଗୋ ସତ୍ୟ ଯୁଗେ ଯଦୁ ବଂଶ, କାହୁଁ ଜନ୍ମ ହୃଷିକେଶ ହେ, କାହୁଁ ଜନ୍ମ ଜଗଦୀଶ। ହେ ମତେ ବୁଝାଇ ଦେବଟି ଭଲା, ହେ ମତେ ବୁଝାଇ ଦେବଟି ଭଲା ରେ ଗୋପାଲ। ହେ ନନ୍ଦର ବଲା ରେ ଗୋପାଲ, ବଏଁସି ବାଲା। ମାମୁଁ, ଯଦୁବଂଶ ପ୍ରଥମର। ହଁ। ହେଁ? କାଁ ବୋଇଲ? ପ୍ରଥମରେ ଯଦୁବଂଶ କାର ରାଜା ବ୍ରହ୍ମରୁ ଜନ୍ମ ହେଇଥିଲେ। ବେଶ। ଆରମ୍ଭ ଯେନ୍ ସୃଷ୍ଟି ଆରମ୍ଭ ହେଇଥିଲା ଆମ ଗଉଡ଼ଙ୍କର ଉତ୍ପତ୍ତି। ହଁ, ହଁ, ହଁ। କାହାର ରାଜା ବ୍ରହ୍ମରୁ ଜନ୍ମ ହେଇଥିଲେ? ବେଶ, ବେଶ। ମାମୁଁ ଗୋ। ଓ ମା। ଆର୍ କେତେ ବଂଶ ସେମାନେ ହେଇଥିଲେ? ହେଇଥିଲେ। ଆଗୋ କେଉଁ ପୁରାଣେ ପ୍ରମାଣ କହିଦେବ ନାରାୟଣ, କହିବ ଯଦୁ ନନ୍ଦନ। ଆଗୋ କେଉଁ ପୁରାଣେ ପ୍ରମାଣ କହିବ ନାରାୟଣ ହେ, କହିବ ଯଦୁ ନନ୍ଦନ। ଏ ସନ୍ତୋଷ ପଚାରେ ଗଉଡ଼ ପିଲା, ଏ ସନ୍ତୋଷ ପଚାରେ ଗଉଡ଼ ପିଲା ରେ ଗେଲା। ଏ ନନ୍ଦର ବଲା ମୋର କାହ୍ନୁ ରେ ବଏଁସି ବାଲା। କେନ୍ ପୁରାଣେ ପ୍ରମାଣ ଅଛେ? ଯଦୁବଂଶ ପ୍ରଥମରୁ କାର ଗର୍ଭରୁ ଜନ୍ମ ହେଇଥିଲେ? ଇଟା କହିଦେ ବୋଲେ ମୁଇଁ ଯିମି ଗୋ ବାବୁ। କହିଦିଅ। ସଖା। ହଁ। ଇଟା କାଁ ବୋଇଲେ ଦୂତୀ ଘରେ? କାଁ ବୋଇଲେ ବୋଲତେ ରେ ବୁଆ, କେନ୍ତରେ ଅଛେ ଯେ କହିଦିଅ ପରେ। ଯେ କୋକୁଆ ଭୟରେ। ହଁ। ତାହେଲେ ଯଦୁବଂଶ ତ ନିପାତ ହେଇଗଲେ। ହଇ! କୃଷ୍ଣ ଭଗବାନ ବି ଯାଇକରି ଶିଆଳି ବୃକ୍ଷରେ ତାମାନେ, ହଁ, ଦେହ ତ୍ୟାଗ କଲେ। ହଁ, ହଁ। ଇଟା ତ ପଛର କଥା ବୋଲଛନ୍। ହଁ, ହଁ। ତାର ଆଗରୁ, ହଁ, ଏ ଆମର ଗୌରମାନେ କେନ୍ ଜାଗାରୁ ଉତ୍ପତ୍ତି ହେଇଥିଲେ? ହଁ, ହଁ, ହଁ। ମୂଳ ମଞ୍ଜିଟା କେନ୍ଟା? ହଇ! ଇଟା କହ ବୋଲଛନ୍ ଯେ, ହଁ, ଗୁଟେ କଥା କହିଲେ ନାଇଁ ହୁଏ। କାଣା? ଦୂତୀ ଘରକେ ବଟେଇ ଦେ। ହଁ। ଫିରଲା ବେଲେ, ହଁ, ଆମେ ଇନେ କାହା କାହାକେ ପଚରିକରି କହିଦେମା। ଶୁନ ତ, ତମେ ନାଇଁ ପାରବ ବୋଲେ ମୁଇଁ କହିଦଉଛେ ନା ଗୋ। ହଁ। ମତେ ସେ ଲେନ୍ ଛିଡ଼ିକି ଆନିଦେବ ନା ଗୋ। ଭୟ ହେନ୍ତେ ବି ଗୋ। ହଁ। କଥାରେ ଅଛେ ମାମୁ। ଉଧାରୀ ନାଇଁ ଗୋ ଧନର, ପଇସା ଦେଲେ ଖାଇବୁ ପାନ। ହଁ ମା। ଯେନ୍ଟା ବା ନଗଦି ନଗଦି। ହଁ, ହଁ, ହଁ। ହେଁ? କାଁ ଦେଖୁଛ, କହିଦେ ଜଲଦି ଜଲଦି। ଆରୁ ପଛେ କହିଦେମି ବୋଇଲେ ହେବା? ନାଇଁ ହୁଏ। କାଁ ବୋଲଛନ୍ ମାମୁ ଗୋ? ହଁ। ହେଁ? ଓଏ। ଆରେ ହୁମଶାଲେ ଘିଅ ପୁଡ଼ାଇଲେ ମାଙ୍କଡ଼, କି ପଡ଼ିବ ବେଦରେ ଭକୁଆ ହୀନ ମାଙ୍କଡ଼। ବେଶ। ଭଲ କରି ପୁରାଣ ବେଦ ପଢ଼। ହଁ, ହଁ, ହଁ। ବୋଲି ଗାଁରେ ନାମ ଯଜ୍ଞ ହୋମ ଯଜ୍ଞ କରବେ। ହଁ। ଗୁଟେ ମାଙ୍କଡ଼ କେନ୍ ବେଦ ଶାସ୍ତ୍ର ପୁରାଣ ଧରାବେ କେ? ହଏ। ମାଙ୍କଡ଼ କାଁ ଜାନେ ଓଡ଼ିଆ ଶୁଆ। କାଁ ଜାନବାର ମା? ସଖା। ତାହେଲେ ଦୂତୀ ଘର ହିସାବେ ଆମେ ପଟେ ବୁଢ଼ା ମାଙ୍କଡ଼ ବାଗିର୍ ଲାଗୁଛେ। ବୁଢ଼ା ମାଙ୍କଡ଼ ବୋଲଛନ୍ ରେ ବୁଆ। କାଁ ବୋଲଛନ୍ ଜାନିଛୁ? କାଁ ବୋଲଛନ୍? ସେ ତୁ ହେଲେ ପାରୁଆ, ମୁଁ ହେବି ଛଞ୍ଚାଣ, ଛାଞ୍ଚି ଦେବି ତୋର ମୁଣ୍ଡ। ବକ୍ଷ ଫଟାଇଲେ ରୁଧିର ଖାଇବି, କରିଦେବି ଖଣ୍ଡ ଖଣ୍ଡ। ବେଶ। ଗାଈ ହୋଇ ପୁଣି ତାଲୁକ ଚାଟୁଛୁ, ଭଲେ କି ଛାଡ଼ିବ ଏଇ ଗୋପୁରିଆ ଚନ୍ଦନ ଭଟିଆ ଷଣ୍ଢ। ହଁ। ତୁମେ ଷଣ୍ଢ? ହଁ। ଚନ୍ଦନ ଭାଟି? ଆଉ ଗୋପୁରର। ହେଁ? ପୁରର। ଗୋପୁର। ମୁଇଁ ବି, ମୁଇଁ ଦାମୁରି ଛୁଆ। ଅର୍ଥ ଦାମୁର ଛୁଆ। ଆଗ, ଇ ଷଣ୍ଢକେ ଦିନେ ଦେଖିଛେ ଚନ୍ଦନ ଭାଟି ବଜାର, ସମାର ବଜାର ଥି। କେନେ? ସମାର ବଜାର ଚନ୍ଦନ ଭାଟି ତାକର ଗୋ। କାଁ କରିଦେଲା ଗୋ? ବଜାର ଯେତେ କୁହା କୁବି ପତର, ହଁ, କୁହା ପାତଲ ଘଣ୍ଟା, ହଁ, ହଁ। କୁହା ବାଇଗଣ, ହଁ, ସବ୍ ଖାଇ ଦେଇଥାନ୍ କେଁ, ରୋଡ ମଝା ମଝି ପଡ଼ିଥା ଗୋ ମାମୁ। ଏ ମା। ମାଛି ବନ ବନେ ଯାଉଛନ୍, ହଁ, ଲେନ୍ ଟିକେ ବି ହଲେଇ ନି ପାରବାର୍। ଏ ବା। ତା ଷଣ୍ଢ ହେଟା। ହଁ। ସଖା। ଓ! ଦୂତୀ ଘରେ କାଁ ବୋଇଲେ? କାଁ ବୋଲଛ? ମୁଇଁ ଦେଖିଥିଲି ଚନ୍ଦନ ଭାଟି ଷଣ୍ଢ। ହଁ। ସୋମବାର ବଜାରେ, ହଁ, ବନ୍ଧାକୁବି ଛୁକା, ଆଲୁ ଛୁକା, ହଁ, କୁହା ପାତଲ ଘଣ୍ଟା ଖାଇକରି, ହଁ, ଯେତେବେଲେ ବସ୍ ଷ୍ଟାଣ୍ଡରେ ଶୁଇଥିଲା, ଓଏ! ମାଛି ପରେ ଫନ ଫନେଇ ଯାଉଥିଲେ। ଏ ପୁଆ। ଲେନ୍ ବି ପରେ ଷଣ୍ଢ ହଲେଇ ନାଇଁ ପାରୁଥାଇ। ହଁ, ହଁ। ସଖା, ହଁ। ହେ ବଲାଙ୍ଗିରିଆ ଷଣ୍ଢର ବି ଔକାତ ଅଛି। ହଁ, ହଁ। ହେ ଛୁକଲା ଖାଉ, କୁଇ ପତର ଖାଉର ବି ଔକାତ ଅଛି। ହଁ, ହଁ, ହଁ। କାଁ ବୋଲସନ୍ ଜାଣିଛୁ? କାଁ ବୋଲସନ୍? ବଲାଙ୍ଗିରିଆ ଷଣ୍ଢ ଭାରି ବଳବନ୍ତ, ସିଂହ ପରି ତାର ଠାଣି। ଲେଗା। ଶତ୍ରୁକୁ ଦେଖିବା ମାତ୍ରକେ ଅଧା ଘଣ୍ଟା ପର୍ଯ୍ୟନ୍ତ ଦିହକୁ ଯେ ଦିଏ ଝୁଣି। ବେଶ। ବାବୁରେ। ହଁ, ହଁ। ବଲାଙ୍ଗିରିଆ ଷଣ୍ଢର ସାମନାରେ, ହଁ, ଶତ୍ରୁ ପ୍ରବେଶ କରିକେ ହେ ପଳେଇ ନାଇଁ ପାରେ। ଓଏ। ଜାନ୍ ଚାଲି ପଛେ ଯିବା। ହଁ, ହଁ। ହେଲେ ଫାଇଟ କରବାର ଲାଗିରେ ବାଧ୍ୟ। ହଁ, ହଁ। ହେ ଷଣ୍ଢ ଯଦି ଶୁଇଥିବା କାଗଜ ପତର ଖାଇକରି, ହଁ, ସିଆଡୁ 10 ଚକିଆ ମାରି ଆଉଥିବା। ହଁ। ପିଲା, ହଁ, ଷଣ୍ଢ ଲେନ୍ ବି ନାଇଁ ଖସରେ, ଅଚେନ୍ତା ଶୁଇଥିବା। ଦରକାର ପଡ଼ଲେ, ହଁ, ଡ୍ରାଇଭର ଗାଡ଼ି ଅଟକେଇ କରି, ହଁ, ଷଣ୍ଢକେ ଖସରାବାର ଗାଡ଼ି ବଢ଼ାବା। ଗାଡ଼ି ଯିବା। ମା ଗୋ। ବଲିଆ ଭାବସ କାଁ ଗୋ? ହେନ୍ତା ଷଣ୍ଢକେ ତମେ। ଆଉରେ। ଷଣ୍ଢ ଯେତ୍କି ହୁକରାସି, ହେତ୍କି ଛେରସି ବି। କିଛି ନାଇଁ ରେ ମା। ହଁ। ତାହେଲେ ଦୁତି ଯେନ୍ଟା ପଚରିଛନ୍ କହିଦେମା। ବେଶ। କାଁ ବଏଲେ, ଇ ଯାଦବ ସମାଜ କେନ୍ ଜାଗାରୁ ଉତ୍ପତ୍ତି ହେଇଥିଲା, ଗୌର ମାନେ କେନ୍ ଜାଗାରୁ ବିହନ ବାହାରିଥିଲା, ହଁ, ହଁ, ସେ ମୂଳ ମଞ୍ଜିଟା କେନ୍ଟା ବୋଲଛନ୍ ବାବୁ। ବେଶ। ମହାରାଜା ବ୍ରହ୍ମରୁ। ହଁ। ବାବୁରେ। ଆରେ ଏଥୁ ଅନ୍ତେ ଶୁଣ ସୁଜ୍ଞାନୀ ଜନ। ହେ ଚନ୍ଦ୍ର ଯେ ତାରାଙ୍କୁ କଲେ ହରଣ। ହେ ତହୁଁ ବୁଦ୍ଧ ଦେବ ହେଲେ ଉତ୍ପତ୍ତି। ଆରେ ବୁଦ୍ଧ ଦେବ ଯେ ରମିଲେ ଉଲୁପି ଗୋ, ପୁରୁରବା ହେଲେ ଜାତ। କଲେ ହରଣ। ହଁ, ହଁ। ତହୁଁ ବୁଦ୍ଧ ଦେବ ହେଲେ ଉତ୍ପତ୍ତି, ବୁଦ୍ଧ ଦେବ ଯେର ମିଲେ ଉଲୁପି ଗୋ, ପୁରୁରବା ହେଲେ ଜାତ। ବେଶ। ପୁରୁରବା ଏ ଉର୍ବଶୀକୁ ରମିଲେ, ହଁ, ହଁ। ଜାତ ହୋଇଲେ ଅରୂପ। ହଁ, ହଁ। ବାବୁରେ। ବେଲେ ବାବୁ ଗୋ। ଅରୂପ ଠାରୁ ନହୁଷ ଉତ୍ପତ୍ତି, ନହୁଷ ଠାରୁ ଜନ୍ମିଲେ ଯଯାତି। ହେ ଯଯାତି ଠାରୁ ଯଦୁ ହେଲେ ଜାତ, ଦୁହିତା ନାମେ ତାର ତିରି ଖ୍ୟାତ ଗୋ, ତାଠାରୁ ସାତ କୁମର। ହେ ଜନମ ଲଭିଲେ ସାତ ବଂଶ ବୋଲାଇଲେ, କହେ ଅଧମ ସନ୍ତୋଷ ଗୋ ଦୁତିକା। କହେ ଅଧମ ସନ୍ତୋଷ। ସଖା। ମାମୁଁ। ଆଗୋ ଋଷ ଠାରୁ ନହୁଷ ଉତ୍ପତ୍ତି, ନହୁଷ ଠାରୁ ଜନ୍ମିଲେ ଯଯାତି, ଯଯାତି ଠାରୁ ଯଦୁ ହେଲେ ଜାତ। ଦୁହିତା ନାମେ ତାର ତିରି ଖ୍ୟାତ ଗୋ, ତା ଠାରୁ ସାତ କୁମର। ଆର୍ ଜନମ ଲଭିଲେ ସାତ ବଂଶ ବୋଲାଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଜନମ ଲଭିଲେ ସାତ ବଂଶ ବୋଲାଇଲେ। ଆରେ କହେ ଅଧମ ସନ୍ତୋଷ ନାରୀଶ। କହେ ଅଧମ ସନ୍ତୋଷ ଗୋ। ମାମୁଁ! ଓ! କଥା ଶୁନଲୁ? କାଁ ବଏଲା ଗୋ ମା? ପିଲା କାହାକେ ଭକୁଆ ନି ପାଇଲେ, ମତେ ଭକୁଆ ବଲୁଛନ୍ ଦେଖ। କେନ୍ତା ହେଲା ଯେ? କାଁ ବଏଲେ ଗୋ? କାଁ ବଏଲେ? ମୁଇଁ କାଁ ସୁର ପାଏର ମା? ଚନ୍ଦ୍ରଙ୍କ ବ୍ରହ୍ମରୁ ତାରାଙ୍କ ଗର୍ଭରୁ ତ ଜନ୍ମ ହେଲେ ଠିକ୍ ହେ। ହଁ। ତାର ତଲକେ ତଲ ପିଢ଼ି ଉତରି ଆଇଲେ। ହଁ। କିନ୍ତୁ କାଁ ବଏଲେ? କାଁ ବଏଲେ? ଏକ ମାତା ପିତାରୁ ଜନ୍ମ ହେଲେ। ହଁ। ସାତଟା ଛୁଆ। ହଁ, ହଁ, ଗୁଟେ ମାର ଗର୍ଭରୁ ସାତଟା ସନ୍ତାନ ଜନ୍ମ ଗ୍ରହଣ କରିଥିଲେ। ସେମାନେ ଗୁଟେ ବଂଶ ହେବେ ସିନା, ଆଉ ସାତ ବଂଶ କେନ୍ତା ହେବେ? ବାଃ। ଦେଖ ଗୋ। ହଁ। ଆଗୋ, ତମର ଘରେ ଯେନ୍ ଛଅଟା କି ସାତଟା ଭାଇ ଅଛ, ହଁ। ପାଞ୍ଚଟା ଅଛ, ଦୁଇଟା ଅଛ। ହଁ। ଗୁଟେ ମା ବାପା ଜନ୍ମ ହେଇଛନ୍। ହଁ। ଏ ଗୁଟେ ବଂଶ ହେବେ କି ଅଲଗା ଅଲଗା ହେବେ ଗା? ଆଉ ଗୁଟେ ବଂଶ ହେମୁ। ପିଲା ସାତ ବଂଶ, ସାତ ଜଣ ବଂଶ ହେଇଗଲେ ବୋଲୁଛନ୍। ଏ ବୁଆ। କେନ୍ତା କରି ଗୋ ବାବୁ ହେଲା ହେନ୍ତା? ହଁ। ବାବୁରେ। ଆଚ୍ଛା, ସାତ ବଂଶ କିଏ କିଏ? କେନ୍ କେନ୍ ବଂଶ? ସଖା। ଓ! ତେଣୁ ଦୁତି ଘରେ କାଏଁ ବୋଲୁଛୁ? କାଁ ବୋଲୁଛ? ଯେନ୍ ଗୁଟେ ମାର ଗର୍ଭରୁ ସାତଟା ପିଲା ଜନ୍ମ ଗ୍ରହଣ କରିଥିଲେ, ବେଶ। ସେମାନେ ଗୁଟେ ବଂଶ ହେବାର କଥା। ହଁ। ତ ସାତଟା ବଂଶ କେନ୍ତା କରି ହେଲେ? କେନ୍ତା କି ହେଲେ? ହେଥିର୍ ଲାଗି। ହଁ। ଆରୁ ସେ ସାତି ବଂଶ କିଏ କିଏ ବୋଲୁଛନ୍ ପିଲା? ବେଶ, ବେଶ। ବାବୁରେ। ଓ! ହେଲେ କହବାର୍ ଲାଗି ପଡବା। କହିଦେ। ଭୁଜ ଯେ ଅନ୍ଧକ, କୁମୁଦ ଏ କୁରୁ, ବୃଷ୍ଣି ଯାଦବ ଚୁଆଣ। ଆରେ ଏଇ ସାତ ଭାଇ ସାତ ବଂଶ ହେଲେ। ଆଗୋ ଏଇ ସାତ ଭାଇ ସାତ ବଂଶ ହେଲେ। ଯଯାତି ସାପ୍ୟ ପାଇଣ ଦୂତୀ ସହି। ଦେଖ ହରିବଂଶରେ ପ୍ରମାଣ ଗୋ, ଦୂତୀ ହରିବଂଶରେ ପ୍ରମାଣ। ସଖା, କେନ୍ କେନ୍ ସାତଟା ବଂଶ ବୁଝି ପାରଲ? ବେଶ। ଭୁଜ ଯେ ଅନ୍ଧକ, କୁମୁଦ ଏ କୁରୁ, ବୃଷ୍ଣି ଯାଦବ ଚୁଆଣ। ହଁ, ହଁ। କେତେଟା ହେଲେ? କେତେଟା? ସାତଟା। ଏଇ ସାତ ଭାଇ। ହଁ। ଯଯାତିଙ୍କର ସାପ୍ୟରୁ। ହଁ। ତାମାନେ ସାତଟା ବଂଶ ହେଇଥିଲେ ପିଲା। ଆଚ୍ଛା, ଆଚ୍ଛା। ଆଗୋ ଦେଖ ହରିବଂଶ, ଆଗୋ ନାରୀ ସ୍ୱୟଂ। ହେ ତୁମେ ଦେଖ ହରିବଂଶ ଆଗୋ ନାରୀ ସ୍ୱୟଂ। ଗୀତ ଲେଖିଲେ ସନ୍ତୋଷ ଗୋ ଦୂତିକା। ସଖୀ ମନରେ ହୋଇ ହରଷ ଗୋ, ଦୂତୀ ମନରେ ହୋଇ ହରଷ। ସଖା। ଓ! ଆରେ, ଏଛେନ୍ କାଁ ହେଲା କାଁ ପଚରେ ଦେଖ। ଆଗୋ ହେଲା କାଁ ଗୋ? ବାବୁ ଗୋ, ହେବାରଟା ହେଲା ଗେଲା। ତୁମର ମା ବୁଆ ଆନୁଥିବେ କି କାକରା ଯ ଘରକେ ଯ। ନା। ସଖା। ଓ! ଯଦି ଟାଇମଟା ଟିକେ ଥିତା, ହଁ। ବେଲେ ମୁଇଁ ଘରକେ ପଲାଲେ ବି ଚଲତା। ଚଲତା। ହେଲେ ସମିଆର ନାଇଁ ନ, 4:30, 5ଟା ଆଗେ ହେଇଯାଉଛେ। 5 ହେଲା ନ। ସଖା। ଓ! ଯିବେ କି ନି ଯିବେ ଟିକେ ହେଟା ଟିକେ ପଚର। ଆଗୋ। ଓ। ଯୋ ଟିକେ ଆନିଦେବ। ଆଗୋ, ଯିବାଟା ଜାତି ଗୋ ପିଲା। କାଁ ସେ ଅସୁବିଧା? ଆଜି ମୋର ପେଟ କେନ୍ତା କୁନ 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 କରୁଛେ। ଯେ ଥରେ ବାଗେ ଯ ଆଜି ନ। ନାଇଁ ଗୋ, ଆଜି କେବେ ନାଇଁ ପଟଉ ନା ଗୋ। ହେତିର୍ ଲାଗି କହେସନ୍, ଆରେ ଦିଆ କେ ଦିଆ ଆର୍ ନି ଦିଆ କେ ଟେଢ଼ ଦିଆ। ଜଣେ ଯଦି ଢେଲଟେ ମାରବା, ହଁ। ତାର୍ ଲାଗି ବି ପଥରଟେ ଥୁଆ ହେଇଥିସି ବା। ଏ ଡାକ ଶୁନି ଦୁଲୁକିଲା ଛାତି, ଏ ଡାକ ଶୁନି ଦୁଲୁକିଲା ଛାତି, ଏ ମୋର୍ କଲା ହାତୀ ରେ କଲା ହାତୀ। ମାମୁଁ ଗୋ! ଓ! କଥାରେ ଅଛେ। କାଣା ଅଛେ? ରଜାକେ କାଁ ଖଜା ଦୁକାଲ ବଲସନ୍। ହଁ। ଇମାନେ ତ ନନ୍ଦ ରାଜାଙ୍କର ପୁଅ। ବେଶ। ମାନେ ଜାଣା ମନ କଲେ ତାର ଗୋଡ଼ ତଲକେ ଆବା କରି, ତାର କାଁ ଅଭାବ ହେଲା ପିଲାକର? କାଁ କରବୁ ରେ ମା, କେତେ ଅସୁବିଧା ଅଛେ। ହଏ! ଇ ରଜା ହେଲେ ବି ଅଭାବ ଥିସି। ହଁ ଗୋ, କାଁ କରବୁ ମା? ସତେ କେଁ? ହେ ଗୋ, ଆଜ୍ ତ ଯୋଉ ମାମୁଁ। ହଁ। ଫୋନ ମାନକେ ଜାଣା ଅର୍ଡର କରି ଘରକେ ଆନି ଦଉଛନ୍। ହଁ। ଆଜ୍ କାଣା ଜାନି ଭାଇ ମା ମଗେଇ ପାରଲେ? ହେ। ସତେ, ମାମୁଁ ଗୋ। ଆଗୋ କିସ ଅଭାବ ତୋର ହୋଇଛେ ରେ ଦାମୋଦର ମା, ହୋଇଛେ ନନ୍ଦର କୁମର। ଆଗୋ କିସ ଅଭାବ ତୋର ହୋଇଛେ ରେ ଦାମୋଦର ମା, ହୋଇଛେ ନନ୍ଦର କୁମର। ଆଗୋ ବହନେ କହିଦିଅ ଝଟତି, ଏ ବହନେ କହିଦିଅ ଝଟତି, ଏ ମୋର୍ କଲା ହାତୀ ରେ କଲା ହାତୀ। ମାମୁଁ ଗୋ! ଆଜିର୍ ପିଲାର ମୁହଁ ଚଞ୍ଚଲ ନାଇନ, ଦେ ଦଶ ଚାନି ହଜଲା ବାଗି ଶୁଖି ଯାଇଛେ। କାଁ କରବୁ ରେ ମା? ଡେଲି ପଡ଼ି ଯାଉଛେ କି ନା ଆଗରୁ? ହେନ୍ତା କେ? ଏ ମା ଶୁଖି ଯାଇଛେ ବଦନ, ଏ କହ ମୋର୍ ନୀଲ ରତନ ମା, କହ ମୋର୍ ଗଣ୍ଠିରି ଧନ। ଆଗୋ ଶୁଖି ଯାଇଛେ ବଦନ, ଏ କହ ମୋର୍ ନୀଲ ରତନ ମା, କହ ମୋର୍ ଦୁଃଖୀରି ମନ। ଆଗୋ ରାଜୁ ବଲେ ମୁଇଁ ସୁନାରୀ ଜାତି, ଏ ରାଜୁ ବଲେ ମୁଇଁ ସୁନାରୀ ଜାତି, ଏ ମୋର୍ କଲା ହାତୀ ରେ କଲା ହାତୀ। ମରିଲ ମତେ ଆଜ। ହେ ଶ୍ରୀକୃଷ୍ଣ ବୋଇଲେ, ଜାଣୁ ନାହିଁ କି? ରଙ୍ଗା ଅବତାର ଯହିଁ ପାଇକି ଗୋ ଗୋପାଳୁଣି ତୋଳେ ମୁହିଁ। ରାଜ ଯାହେ ବଶ କରିବଇ ରାସ, ଦୂତୀକେ ଗୋ, ଦୂତୀକେ ଗୋ, ଦୂତୀକେ। ମାଗ। ଆଖି ଗୋପୀମାନେ ହେଲେ ନାହିଁ ଗୋ ଦୂତୀକେ। ଦୂତୀ। ଓ କି କଲା କାନ? ଆଜି ଗୁଟେ ଏନ୍ତା ସୁନ୍ଦର ଜିନିଷଟେ ଦେଖିଛେଁ। ମାଗୋ। ସେ ଦେଖଲା ବେଲକୁ ମୋର ମନରା ଠିକ୍ ନାଇଁ ନ ଗୋ। ନା ଗୋ ବାବୁ। ହଁ। ତୁମେ କାଁ ଜିନିଷ ଦେଖଲ, ମତେ ଖୁଲା ଖୁଲି କରି କହ ଗୋ ନା ଗୋ। ବାବୁ, ହଁ। ଖୁଲି ଖୁଲା କି କହ ବୋଲଛନ୍ କାଁ ଯେ? ଖୁଲା ଖୁଲି କହେମା, ଖୁଲି ଖୁଲା କରି କହେମା? ଖୁଲି ଖୁଲା କି କହ ବୋଲଛନ୍, ମୁଇଁ ଆଗ ଖୁଲଛନ୍, ପଚାର। ଏ ଗାଡ଼ସା। ହଁ? ତୋତେ ଏଟା ଖୁଲା ବଇ। ଏବା ଖୁଲି ଖୁଲା କି କହ ବୋଲଛନ୍? କଥାକେ ସଫା ସଫା କ୍ଲିୟର କରି କହ। ମନ ଖୁଲି କି କହ ବୋଲଛ? ଓ, ହେନ୍ତା ନାଇଁ ବୋଲଛ। ଦିଲ ଖୁଲି। ହଁ, ହଁ, ହଁ। ଖୁଲା ଖୁଲି କରି କହ ବୋଇଲେ ତୁଇ କାଣା କେ ଡରବୁ ଶୀତ ମାସ ଦିନେ? ଏ ବୁଆ। ସଖା। କେତେ କି ଯାଉଛେ ରେ? ତାହେଲେ କହିଦେମେ। ଓଏ! ଓ ଦୂତୀ। ବାବା। ହାୟ ଗଲା ରାତି ଧନକେ, ଗଲା ରାତି ନନୀକେ। ଆହା। ଓଏ! ଆରେ ଗଲା ରାତି ବୁଇକେ ହେଲା ସପନ ଗୋ, ସେ ବୁଇ ମୋର୍ ଜୀବନ। ମା, କିଏ ଗୁଟେ ଏଇଟା ହେଇଥିବା ରେ? ଗଲା ରାତି ଧନକେ, ଗଲା ରାତି ନନୀକେ। ଆହା। ଆରେ ଗଲା ରାତି ବୁଇକେ ହେଲା ସପନ ଗୋ, ସେ ନନୀ ମୋର୍ ଜୀବନ। ଦୂତୀ। କି କଳା କାନ? ଆଜ୍ ଗଲା ରାତିରେ ଗୁଟେ ସପନଟେ ଭେଟିଥିଲି ଗୋ। ହେ ଗୋ ବାବୁ। ସେ ସପନ ଦେଖଲା ବେଲୁ ଯଦି ଖାଇବ ବୋଇଲେ ଭୋକ୍ ନି ଲାଗବାର। ହେ। ଆର୍ ଯଦି ଶୁଇମି ବୋଲବ ବି ଆଖି ନିଦ ନି ଝୁମରା ନାଇଁ ଲାଗବା। ସତେ। ଆଗୋ ଦୂତୀ। ଆଗୋ ବାବୁ, ଇ ସପନଟା ସତ ସତ ଲାଗ୍ସି କି ଆଗୋ? କଥା ପୁରା ମତେ ଇଚ୍ଛା ବାଗିର ଲାଗୁଥିଲା। ହଁ, ହଁ। ହଁ, ହଁ। ଆଗୋ ଦୂତୀ, ଆଗୋ ଶଶୀ ଆସି ମୋର୍ ପଲଙ୍କେ ବସି ଗୋ, ମଙ୍ଗକୁ ଦେଲେ ଆଉଁସି। ମାଗୋ, ମାଗୋ, ମାଗୋ। କାଁ ବୋଇଲା, କାଁ ବୋଇଲେ? ମାଇ କାଁ କରିଦିନେ? ହଁ। ତମର ଦିହିକେ ସୁହାଲି ଦେଲେ ବାବୁ। ଏ ପୁଆ। କେନ୍ତା ଲାଗିଥିବା? ଉଠେ ଗୋ। ଶୀତଳ ହେଇଯାଉଛେ। ଆଗୋ ଶଶୀ ଆସି ମୋର୍ ପଲଙ୍କେ ବସି ଗୋ, ମଙ୍ଗକୁ ଦେଲେ ଆଉଁସି। ହେତା ହସ୍ତ ଲାଗନ୍ତେ ମୋ ନିଦ୍ରା ଭାଙ୍ଗନ୍ତେ ଗୋ, ମୋ ନିଦ୍ରା ଭାଙ୍ଗନ୍ତେ। ସତେ ଗୋ ବାବୁ। ଦେଖିଲି ରାଧା ପଲଙ୍କେ ନାଇଁ ନ ଗୋ, ସେ ନନୀ ମୋର୍ ଜୀବନ। ଗଲା ରାତି ଧନକେ, ଗଲା ରାତି ବୁଇକେ। ହଏ, ହଏ। ଆରେ ଗଲା ରାତି ନନୀକେ ହେଲା ସପନ ଗୋ, ସେ ବୁଇ ମୋର୍ ଜୀବନ। ଆଗା ମାମା। ମା, କେସେ ବାଲା ଜାକି ଦେଇଛେ ତୁ ପଡ଼ିଛି। କାଁ କରବୁ? ଆଗୋ ଦୂତୀ, ଆଗୋ ଦୂତୀ, ହେ କହୁଛେ ଶୁଣ ଗୋ, ଆନି ଦେବ ମୋ ପ୍ରାଣ ଧନ। ଆହା। ନ ଆସିଲେ ନାଇଁ ହାରିମି ଜୀବନ ମୁଇଁ, ଛାଡ଼ ମାହାଜି ଗୁଟେ ଗଲା କି? କାଁ କରବୁ ରେ ମା? ହଁ। ମା, ଜୀବନ ହଉଛେ ଅମୂଲ୍ୟ ଜୀବନ ମାମୁ। ହଁ। 64 ଯୋନି ପାର କଲା ଆଗରୁ ମଣିଷ ଜନ୍ମ ହେସନ୍। ହଁ। ଏ କି ବଡ଼ ଜୀବନଟେ ହାରି ଦେବେ କେନ୍ତା ମାହାଜି କହ କେତେ କେତେ। ବାବୁରେ, ଓ! ଇ ମନୁଷ୍ୟର ଜୀବନ କାଁଥି ଲାଗି ଯେ ଆସି ଜାନିଛୁ? କାଁଥି ଲାଗି? ହଁ। ଯଦି ମନୁଷ୍ୟର ଜୀବନ ଯିବା କେବଳ ଇ ମାଟି ଲାଗି, ହଁ। ତ ଯଦି ଯିବା, ହଁ। ଏଇ ନାରୀ ଲାଗି। ହଁ, ହଁ, ହଁ। ବାବୁରେ, ଯାହାକୁ ଆଣିଛୁ ମନରେ ସାରି ଶଙ୍ଖା ଦେଇ, ସେହି ତୋତେ ଖାଉଅଛି କାଳାଭୂତ ହୋଇ। ବାବୁରେ, ଜାଣି ନ ପାରୁଛୁ ତୁଇ ବଲସନ୍। କେବଳ ମାହାଜି ଲାଗି ମନୁଷ୍ୟର ଜୀବନ ଯାସି ଗୋ। ଜୀବନ ଦେଇଦେବୁ ଗାଁ। ହଁ। କେ ଜାନେ କି ଓ ଜୀବନଟେ ମନ କଲେ ଆବା ଗୁଟେ ନା। ଯଦି ବି ଆଜି ଜୁତି ଘରେ, ହଁ। ସେମାନଙ୍କୁ ଯଦି ଭେଟ ଘାଟ ଟିକେ ମୋର୍ ସାଙ୍ଗେ ନାଇଁ କରେଇଦେବି। ହଁ, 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 ହଁ। ଇ ସରଗିପାଲିର ଜୀବନ କାନ ନେମି ବୋଲି ଭାବିଛ? ସତେ ଏଇନ ହାରିଦେବ? ହେ ଗଲା ବେଲେ ଦେଖିଥିବୁ, ଆଇଲା ବେଲେ ଦେଖିଥିବୁ ପିଲା, କି କେନ୍ତେ ପ୍ରକାର ଟର୍ନିଂ ଅଛେ ଯେ। ହେଟା ନିନ ପାରେ କେ ଷ୍ଟପ୍ ଗିୟର ଲଗାବାର ଗଲା ମାନେ ସାଡେ ଦେଲେ ହେଟି। ଭାଙ୍ଗ ଖାଇକରି ଡାଙ୍ଗ। ଭାଙ୍ଗ ଖାଇକରି ଡାଙ୍ଗ। କାଁ କରି ଜୀବନଟା ରଖିଥିବୁ ଆର୍ ଗୁଲଗୁଲା ହଉଛୁ। ସତ୍ କଥା ରେ ବୁଆ। ଆଗୋ ଦୂତୀ, ହେ କହୁଛେ ଶୁଣ ଗୋ, ଆନି ଦେବ ମୋ ପ୍ରାଣ ଧନ। ହେ, ହେ। ନ ଆସିଲେ ରାଇ, ହାରିମି ଜୀବନ, ମୁଇଁ ହାରିମି ଜୀବନ। ଆହା। ଦେଖ ଜଗବନ୍ଧୁ ବୋଲେ ନିନ୍ଦା ହେବା ନ ଗୋ, ସେ ପୁଇ ମୋର୍ ଜୀବନ। ଦୂତୀ, ହୋ। ଏକ୍ଚୁଆଲ ସେମାନେ କାହାର ଘରରେ, କେନ୍ ପଡ଼ାନେ ତାଙ୍କର ଘରେ, ଆର୍ କେନ୍ ଠାନେ ସେମାନେ ପାଏମା ସେମାନକେ। ହଁ, ହଁ। ଯଦି ଟିକେ ତମେ ପତା କରତ ବୋଲେ ବନେ ହେତା, କାଁ ବୋଲଛି? ମାମୁ, ଓ। ତୁଇ କାହାର ଘର ଜାନି ପାରଲୁ, ଲକ୍ଷ୍ୟ କଲୁ? ନାଇଁ ଗୋ ମା, ମୁଇଁ କାହିଁ ଜାନେ ଗୋ ମା। ମୁଇଁ ତ ନୂଆ ଦାଏ ବୋଲେ ନା। ହେ ଗୋପରେ କିଏ ଅଛେ ଜାନିଛୁ ହେନ୍ତାଟା ବୋଲେ? କିଏ? ମାମୁ, ଦୁଇ ଲୋକ ଅଛନ୍। ଏ ମା, କିଏ କିଏ ବୋଇଲି ଯେ? ମାମୁ। ହଁ। ଗୁଟେ ହେଇଥିବା ସେ ବାଣି ବୁତଲ ହେଇଥିବା। ହଁ। ହେ ବଡ଼ା ମଲମଲି। ଲେଞ୍ଚିଡ଼ି? ହଁ। ଓହୋ। ପିଲା କେନ୍ତା କେନ୍ତା କରିଥିବା କେଁ ହେଲେ। ହଁ, ହଁ। ଆର୍ ଜଣେ ଅଛି। ଆର୍ କିଏ? ମା, ଦେଖେଇନି ହେ। କିଏ ଗୋ? ବଡ଼ ଘରର ବହ ବଲବୁ ରାଧା। ଏ ପୁଆ। ସଖା। ହେ, ଗୁଟେ ହେଇଥିବେ। ହେମାନେ ହେଇଥିବେ କାଁ ବୁଝଛେ ମୁଇଁ। ମତେ ବି ତ ହେନ୍ତା ଲାଗୁଛେ। ଆଗୋ ଦୂତୀ। ବାବା। ଆରେ ଯାହାକେ ଦେଖିଛେ ତାହାକେ କହୁଛେ ସୋର କରି କରି ମୁଇଁ। ହଁ। ହେ ଦୂତୀ ଗୋ ସୋର କରି କରି ମୁଇଁ, ସଜନୀ ସୋର କରି କରି ମୁଇଁ। ଆହାରେ ଗୁଲଗୁଲା ରେ। ହେ ତଲି ଘାଟେ ମୋର ମାଇ ଗାଧୁଥିଲେ ଲେହେଟି ଦେଖିଲେ ନାଇଁ। ଭାଇ, ହେ ତଲି ଘାଟେ ମୋର ମାଇ ଗାଧୁଥିଲେ ଲେହେଟି ଦେଖିଲେ ନାଇଁ। ଛି ଗୋ, କେନ୍ତାଟା କନ ଦେଖି ପାରଲ ଭଞ୍ଜା ବଛରାକେ? ଛି ଭଗବାନ, ତାର ଜୀବନ କାଁ ରେ ବୁଆ? ଛି ଗୋ। ଆମେ ଗାଧୁଥାଉ ଉପର ଘାଟେ। ହଁ। ଆର୍ ଯେନ୍ ନି କହୁଛ ସେମାନଙ୍କର ଝିଅ ଅଛ, ହେ ଗୋ। ହେମାନେ ଗାଧୁଥାନ୍ ତଲି ଘାଟେ। ମା, କେନ୍ତା କେନ୍ତା ରକମ କରୁଥିଲେ ରେ? କେନ୍ତା ହେଇଥିଲେ ଜାନିଛ ସଖା? କେନ୍ତା ହେଇଛେ? ଯାହାକେ ଦେଖିଛେ ତାହାକେ କହୁଛେ ସୋର କରି କରି ମୁଇଁ, ଦୂତୀ ଗୋ ସୋର କରି କରି ମୁଇଁ, ସଜନୀ ସୋର କରି କରି ମୁଇଁ। ହେ ତଲି ଘାଟେ ମୋର ମାଇ ଗାଧୁଥିଲେ ଲେହେଟି ଦେଖିଲେ ନାଇଁ। ହେ ତଲି ଘାଟେ ମୋର ମାଇ ଗାଧୁଥିଲେ ଲେହେଟି ଦେଖିଲେ ନାଇଁ। ଦୂତୀ, ବାବା। ସେହି ଯମୁନା ମଧ୍ୟରେ ପାଣି ଝର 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 ହୋଇ ଝରି ଯାଉଥାଏ। ହଏ ଗୋ ବାବୁ। ଇ ସମୟ ଆଗେ ମୋର ମାଇ ଘରେ ଗାଧୁଥାନ୍ ଦେଖ ତ। ଟିକେ ଆମର ଲେହେଟିକି ହେଲେ ଦେଖିଦିତେ ଗୋ। ହଁ। ଟିକେ ବି ନାଇଁ ଦେଖିଲେ। ଆର୍ ଆଖି ବି ନାଇଁ ଦେଖିଲେ ନାଇଁ ସଖା। ତାକର ଧ୍ୟାନ ଅଲଗା ଆଡ଼େ ଥିବା। ଆର୍ କେନ୍ତା ହେଇଥିଲେ ଜାନିଛ? କେନ୍ତା କହୁଥିଲେ? ଏ ଛାଡ଼ି ଦେଇଥିଲେ ତଲି ପନତକେ, ଛାଡ଼ି ଦେଇଥିଲେ ତଲି ପନତକେ ରେ, ଛାଡ଼ି ଦେଇଥିଲେ ତଲି ପନତକେ। ହଁ। ମଝା ନଦୀ, ମଝା ମଝି ଧାରେ ବସିଥାନ୍, ହଁ। ଆର୍ ସେ ପନତକେ ତାକର ଛାଡ଼ି ଦେଇଥାନ୍। ହଁ। ପନତଟା ଉହୁଲି ଯାଉଥାଏ ନାଇଁ ବିଲା। ହଁ। ଆଗୋ ଛାଡ଼ି ଦେଇଥିଲେ ତଲି ପନତକେ, ଛାଡ଼ି ଦେଇଥିଲେ ତଲି ପନତକେ, ଛାଡ଼ି ଦେଇଥିଲେ ତଲି ପନତକେ। ହେ ଚାପରେ ଖେଲୁଥିଲେ ହେତି ଦେଖି ଥାଇ, ସତେ ଦେଖି ପାଇଛେ ମୁଇଁ। ହେ ଯାହାକେ ଦେଖିଛେ ତାହାକେ କହୁଛେ ସୋର କରି କରି ମୁଇଁ, ଦୂତୀ ଗୋ ସୋର କରି କରି ମୁଇଁ। ଆଗୋ ଦୂତୀ। ବାବା। ହେ ରାଜୁ ବୋଲେ ତାକେ ବୁଝେଇ କରି, ରାଜୁ ବୋଲେ ତାକେ ବୁଝେଇ କରି ରେ, ରାଜୁ ବୋଲେ ତାକେ ବୁଝେଇ କରି। ନାଇଁ ସଖା। ହେ ରାଜୁ ବୋଲେ ତାକେ ବୁଝେଇ କରି, ଡାକି ଆନବ କେ ଯାଇ, ତାକେ ଭଲ ପାଉଛେ ମୁଇଁ। ହେ ତାକେ ଦିଲ ଦେଇଛେ ମୁଇଁ, ସତେ ଭଲ ପାଉଛେ ମୁଇଁ। ହଁ, ହଁ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ ଲେହେଟି ଦେଖଲେ ନାଇଁ। ହେ ତଲି ଘାଟେ ମୋର୍ ମାଇ ଗାଧୁଥିଲେ ଲେହେଟି ଦେଖଲେ ନାଇଁ। ଆଗୋ ଦୂତୀ। ବାବା। ତାହେଲେ ତୁମେ ଟିକେ ମୋର୍ ମାଇ ଘର ଆଡ଼େ ବୁଲି ବୁଲା ଯା ତ, କେଁ ବୋଲଛେ ଗୋ? ମାଗୋ, ମାଗୋ, ତୁମେ ହେଥିର୍ ତ ମତେ ଏଇ ଗାଁକେ ଡାକିଛ ଇଟା। ହଁ? ମୁଇଁ ଯେ